ସଖୀ କାଁ ଯେ ସୁମରେ ଲୋ ମତେ ଆଜ। ଓହୋ, ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ଇ ରଙ୍ଗା ଅବତାର ଯହିଁ ପାଇଁ କି ଗୋ ଗୋପାଳୁଣୀ ତୋରେ ମୁଇଁ। ଆହା କରିବ ଇ ରାସ ଆଜ ଯେ ବତ୍ସ ଦୂତିକା ମୋର ସୟନୀ ଗୋ। ହଁ। ହେଲେ ଗୋପୀମାନେ ହେଲେ ନାଇଁ ଗୋ ଦୂତିକା। ହେନ୍ତା ନି ବୋଲ ଢୁଲିଆ ପିଲା। କାଁ ବୋଇଲ ସେ? ଟୁକେଲ ପିଲା ଲୋକ ଆମେ କିଛି ନି ସୋରପଉଁ। ହଁ। କ୍ୟାଁ କଥା, କ୍ୟାଁ ବାର୍ତ୍ତା ଲାଗି ଏତେ ରାତି ଯେନ୍ ଡାକିଛ, ମତେ ଖୁଲା ଖୁଲି କରି କହିଦିଅ ବୋଲୁଛେଁ। I love you ବୋଲ। ଆରେ ଯାଅ ଗୋ ଦୂତିକା, ଆନ ଜର ଭିକା। ରାଧାକୁ ଆନି ଦେ ଦୂତୀ କେଳି କୁଞ୍ଜ ବନ ଦୂତୀ, ଜାଗ ବହନ ଗୋ। ଆରେ ମୋର ବୁଠି। ଜାଗ ସଦନ। ପିଲାକେ ଯେନ୍ତା ଲାଗୁଥିବା କମଲ ସିଂହ। ଆରେ ଜାଗ ଦୂତିକା, ଆନ ଜର ଭିକା, ରାଧାକୁ ଆନି ଦେ ଦୂତୀ କେଳି କୁଞ୍ଜ ବନ ଦୂତୀ, ଜାଗ ବହନ ଗୋ ବନ୍ଧୁ, ଜାଗ ସଦନ। କେନେ ଦେଖିକିରି ମୁଇଁ ଏନ୍ତା ହେଇଛି ଜିନିଷ ଦିତି? କହ, କହ, କହ। ଆଗ ଦିନେ ଯମୁନାରେ ଦେଖିଲି, ହଂସ ପରି ଚାଲି ଯାଉଥାଇଲି। ଆରେ ମୋର ଟନଟନା। ହଂସ ଯେନ୍ ଦିଶୁଥିଲା ବୋଲି ଭାବୁଛି। ହଁ। ହଂସ ଯେପରି ଯେନ୍ତା ଲହଡ଼ି ଲହଡ଼ି ଚାଲି ଯାଏସି। ଆଚ୍ଛା, ଆଚ୍ଛା। ସେ ଗଜଗମନୀ ହାତୀ ହସ୍ତୀ ପରା ମୋର ଆଗରେ ଯେନ୍ତା ଚାଲିଗଲେ। ହଁ। ମୋର ଆଡ଼େ ଆଣ ଆଖି ବି ନି ଦେଖିଲି। ପିଲାର ଦେଖ ତ ଝୁମରା ବି ଆର୍ ନି ଲାଗବାନ ପିଲା। ଶିବାନୀ, ଶିବାନୀ। ଆଗ ଦିନେ ଯମୁନାରେ ଦେଖିଲି, ହଂସ ପରି ଚାଲି ଯାଉଥାଇ। ଆରେ ମୋର ଗୁଲଗୁଲା। ଦେଖି ତ ଯୌବନ, ମୋର ଚିତ୍ତ ଧନ ଧନ, ଅଙ୍ଗେ ଘାରିଲାଣି ମୋର କମା କମଦନ ଦୂତୀ, ଜାଗ ବହନ ଗୋ ବନ୍ଧୁ, ଜାଗ ସଦନ। କେନ୍ତା ଶାଢ଼ୀ ପଟା ପିନ୍ଧି ଯମୁନା ନଦୀକେ ଗାଧି ଯାଇଥିଲେ ଜାନିଛ? ଆଗୋ କେନ୍ତା ଶାଗୁଆଟେ କେଁ? ହେନୁ ତେନ ମନ ଖରାପ ହେଲା ଗୋ। କଲାଟା ପିନ୍ଧିଥିଲେ? କଲାଟା ପିନ୍ଧିଥିଲେ। କେନ୍ତା? କହେଲେ ସେନେ। ଆଗୋ ପିନ୍ଧି ଯାଏ ଝିନ ବସନି, ମୋ ମନକୁ ଟାନି ନେଲା ସଜନୀ। ଏତ୍କି ଆଇଲି କୁଇଲି ପିଲାକେ ଆର୍ କାଏଁ ଯେ ହେବା ଲାଗି ପଡତା? ଯେ ଝିନ ବସନି ବୋଲେ ତମେ ବୁଝି ପାରଲ? ନାଇଁ ତ ମା, ଫୁଟ ଭଲ କଥଲି ଭଲିଆ କାଁ ବୋଲୁଛେଁ। କଥଲି ବେତାନଟା କେଁ, ଏବେ ଯେ ନେଟ୍ ଶାଢ଼ୀ ମାନେ ବାହାରୁଛେ, ସେ ମଶାରୀ ଥପି ବେତାନଟା। ହେନ୍ତା ଶାଢ଼ୀ ପିନ୍ଧିକି ଯମୁନା ନଦୀକେ ଯିତି। ଯେ ହେନ୍ତା ଶାଢ଼ୀ କେନ୍ ନାହେତି ପିନ୍ଧବା? ଯେ ଇନୁ ଦେଖ ବୋଇଲେ କାହିଁକି ଆସିଲେ? ଆସିଲେ। ପିନ୍ଧଲା ବେଲେ ପିନ୍ଧିଦେବ, ପାଏନ୍ ଭିତରକେ ସମି ଯିବାର, ସୁକା ଭଟାକେ ବାହାରି ଆଇଲେନି କେଁ? ହେଟା ତ ମୋର ପଦମପୁର ଠାନୁ ସବୁ। ଆଗୋ ପିନ୍ଧି ଯାଏ ଝିନ ବସନି, ମୋ ମନକୁ ଟାନି ନେଲା ସଜନୀ। ତାକର ବାଲ୍ ଦୁରା କେନ୍ତା ଦିଶୁଥିଲା, ଦିହି ମୁଡ୍ କେନ୍ତା ଦିଶୁଥିଲା। ଏ ବା, ବାଲ୍ ବି ଠକେଛ। ଆରେ କୁଚି କୁଚି ବାଲ, ତାର ଦିହ ଦିଶେ ଲାଲ, ଅନ୍ଧାର ଦିଶିଲାଣି ମୋ ବେନି ନୟନ ଦୂତୀ, ଜାଗ ବହନ ଗୋ ବନ୍ଧୁ ଜାଗ ସଦନ। ସଜନେ ସପନେ ଇ ଭୟନେ, ଅନୁକ୍ଷଣେ ଝୁରି ଯାଏ ମୋ ନୟନେ। ମାମୁଁ ଗୋ। ବସିଥିଲେ ବି ରାଧା। ହଁ। ବସିଥିଲେ ବି ରାଧା। ହଁ। ଠିଆ ଉଠିଥିଲେ ବି ରାଧା, ଯେହିଁ ଗଲେ ବି ରାଧା, ହଁ। ଅନୁକ୍ଷଣ ମୁଇଁ ରାଧା ରାଧା। ସବୁବେଲେ ଯେ ରାଧା ରାଧା ହଉଛ ଧନ, ତମର ମା ବୁଆକେ କହିଲେ କେନୁ ରାଁଡ଼ି ଛାରିଟା ଗୁଟେ ନି ଆନିଦେତେ କା ତମର ଲାଗି? ମୋର ମା ବୁଆ ଥିଲେ ଅର୍ଦ୍ଧ ରାତିରେ ତମକେ ମୁଇଁ ଡାକିଥିତି। ଯଦି ତମର ମା ବୁଆ ନାଇଁ ନ, ସେ କିଶୋରକେ କହତ ଯେ ଦମକି ପାଲିରୁ ସେ ବାରିକେ ହେଲେ। ଏ, ବାରି ଆମେ କାଁ କରିବୁ? କେନ୍ତା ସେ ପିଚୁ ପଡ଼ିছে ଯେ ଲାଉ ଛାଟ ହେଇକରି। ଆଗୋ ସଜନେ ସପନେ ଭୟନେ, ଅନୁକ୍ଷଣେ ଝୁଲି ଯାଏ ମୋ ନୟନେ। ଆ, ମୋ ଟୁନଟୁନା। ଆଗୋ ରାମା ବରା, ପଶୁଛ ଶରଣ ଦୁତି ଯା। ଛାଡ଼ି ଦେଲା। ହଁ, ଛାଡ଼ି ଦେବେ। ହୋଏ ବୋ ଢୁଲିଆ, ତୁଇ ହେଲେ ଘେଚା। ଏ ବାବୁ, ମୁଇଁ କାହିଁ ଯିବି? ଏ ହୋ ଝାଞ୍ଜି ବାଲା, ତୁଇ ହେଲେ ଘେଚା। ଦେଖ, ତୋର ପିଲାକେ ରାଁଡ଼ି ଛାରି କରି ଗୁଟେ କେନି ଏନ୍ଦେରି କରି ମେରିଆ ତୁମ କରି ବସି। ଏଟା ନାଜି ନାଜି ଜମ୍ବରା ହେଲା ପିଲା। ଏ ତୋର ବାପ କହୁଥିଲୁ ହେଲେ। ଆରେ ହୋଏ ଗୋ ଦୁତି ଜାଗୋ, ବାହନ ଗୋ ବନ୍ଧୁ ଜାଗୋ, ସଜନ। ଆହା, ଉଚ୍ଚାଟେ ବୋଲନ୍ତି ମୁରଲୀଧାରୀ, ଉତ୍ତର ଶୁଣ ଗୋ ବ୍ରଜବାଳୀ। ଉପାୟ ନାହିଁ ମୋ ରାଧିକା ବିନା, ଉପବାସ ପଡ଼ି ବଞ୍ଚିଛି ସିନା ଯେ ଉପାୟ କର ଏତକ। ଯାଅ ଗୋ ଦୂତିକା ନ ଯା ରାଧିକା ଦୂତିକା ମୋ ଶୟନୀ ଗୋ। ହେଲେ ନିବର କାମ ପ୍ରେମ କୂଳ ଦୂତିକା। ବେଲେ ରାଧା ମିନ୍ଦକି ଯିବ ବୋଲିକିରି ଅର୍ଦ୍ଧ ରାତ୍ରି ମୁଇଁ ତମକେ ଡାକିଛେଁ। ଅଲଗା କାମ ନାଇଁ ନେ, ହେଥିର୍ କାଜେ ମୁଇଁ ଡାକିଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦୂତିକା ବୋଇଲେ ହେ ମୋହନ। ହଁ, ହଁ। ଦୂତିକା ବୋଇଲେ ହେ ମୋହନ। ହଏ, ହଏ। କେଉଁ ଦୂତୀକୁ ଡାକିଲ ଆପଣ? ସତୀଘାଟର ଦୂତୀକେ ମୁଇଁ ଡାକିଛେଁ। କେଉଁ ଦୂତୀକୁ ଡାକିଲ ଆପଣ? ସତୀଘାଟର। ଦୂତୀକୁ ତୁମେ କର କେଉଁ ମାନ୍ୟ? ସାଙ୍ଗ ବୋଲସି। ବେଶ୍ୟା ସ୍ତ୍ରୀ ବୋଲି କେମନ୍ତେ ଜାଣିଲ ତାକୁ ଡାକ ଦେଲ? ଆଚ୍ଛା, ଆଚ୍ଛା। ବୁଝାଇ କହ ସଭାର ବେଣୁଧର, ହଁ, ହଁ। ବୁଝାଇ କହ ସଭାର। ଝୁଲିଆ ପିଲା। ଓ! ଆମେ ତ ଗୋପପୁର ଗୁଟେ ଦୂତୀ ନାଇନ। କେତେଟା ଅଛ? ଆମେ ଅଛୁ ଅଷ୍ଟ ଦୂତୀ। ହଁ। ଆଠଟା ଦୂତୀ ଭିତରୁ କେନ୍ ଦୂତୀକେ ଡାକିଛ? ହଁ। ଦୂତୀକେ କେନ୍ ମାନ୍ୟଟା କରସ? ହଏ। ମୁଇଁ ତ ବେସନ ନାଇଁ ହେଜି। କେନ୍ତା ନାଇଁ ହେଜି ତମେ? ତୁମେ କେନ୍ତା ଜାନିଲେ ଗୁଟେ ଘର ଘରକେ ପଠେଇ ଦଉଛ? ହଁ। ମୁଇଁ ତ ଧନ୍ଦା ଫଟକା କରବାର୍ ନାଇଁ ଗୋ ମାମୁଁ। ହଁ। ଯଦି କଥାବାର୍ତ୍ତା ହେବେ, ହଁ। ତାକର ମେଁ ଘର ଘରକେ ଯିମି ଗୋ। ହେଲେ? ମୁଇଁ ସତୀଘାଟେ ଯେ ମୁଇଁ ଗୁଟେ ଦୂତୀ ବୋଲି ଜାନିଥିନି। ହଁ। ଇ ଭୁଗା ଭୁଗା, ଟୁପା ଟୁପା ଇ ସତୀଘାଟେ ବଢି ଗଲେ। ଏ ଭେନ୍ଟା କରବାର୍ ଲାଗି। ଜିତା କରବାର୍ ଲାଗି ଗୋ। ନାଇଁ, ହଁ। ବ୍ରଜ ଭେନಂ ଯସ୍ୟା ତ୍ରିକଟ ଧାରିଣୀ ତଥା। ବାମାଙ୍ଗେ ସର୍ବା ଦେବୀ ଦେବେ ରଖନ୍ତୁ ସର୍ବଦା। ବୃହଗ। ହଁ। ଗୁରୁ ବୃଷଭ ବାହନ ହେଲେ, ହଁ। ମହାଦେବଙ୍କର। ମହାଦେବଙ୍କର। ହର ହଂସ ବାହନ ହେଲେ, ବ୍ରହ୍ମା। ଗରୁଡ଼ ଗରୁଡ଼ ବାହନ ହେଲେ, ବିଷ୍ଣୁଙ୍କର। ବୃହଗ ବାହନମ ଯସ୍ୟା, ହଁ। ତ୍ରିକଚ ତ୍ରିରେ ତ୍ରିଶୂଳାୟୁଧ ହେଲେ, ଶିବଙ୍କର। କରେ କମଣ୍ଡଳୁ ହେଲେ, ବିଷ୍ଣୁଙ୍କର। ବ୍ରହ୍ମାଙ୍କର। ବ୍ରହ୍ମାଙ୍କର। ଚରେ ଚକ୍ର ହେଲେ, ବିଷ୍ଣୁଙ୍କର। ବାମାଙ୍ଗେ ସାରପା। ହଁ। ସାରେ ସାବିତ୍ରୀ ବ୍ରହ୍ମାଙ୍କ ବାମଙ୍ଗେ, ବାମଙ୍ଗେ। ଲରେ ଲକ୍ଷ୍ମୀ ବିଷ୍ଣୁଙ୍କ ବାମଙ୍ଗେ, ବାମଙ୍ଗେ। ପାରେ ପାର୍ବତୀ। ଶିବଙ୍କ ବୁଢା ବୁଢୀ। ଆମର ଏଇ ଛଅ ଦେବା ଦେବୀ, ହଏ, ହଏ। ଆମର ସେଇ ଯେ ନାଁଟା କହିଲେ ସମାନଟା ବଳ ତ, ହଁ। ଆମର ସେଇ ମାର୍ସାତକୁ କୁଶରେ ରଖିଥାନ୍ତୁ ବଳାନ ଭଗବାନ। ଆମର ସେ ମାର୍ସାତକୁ କୁଶରେ ରଖିଥାନ୍ତୁ ବଳାନ ଭଗବାନ। ସବୁବେଳେ ଶିବ ସେବାରେ ମନ ବଳାନ ଭଗବାନ। ଆହର ପାରେ। ଢୁଲିଆ ପିଲା। ଓ! ପ୍ରକୃତରେ ଯଦି କହିପାରବେ, ହଁ। ବେଲେ ମୁଇଁ ହେନ୍ତା ନାଇଁ ହେଜି ସେ। ନାଇଁ। ମୋର ଜବାବ ଜବାବ, ହଁ ବେଲେ ହଁ, ନି ବେଲେ ନି। ଯଦି ଯିମି ଦିନ ବେଲେ ଲାଲଟିନ୍ ଜାଲି ଦେବାର ନାଇଁ ହେଜି ଗୋ ବାବୁ, ନିହେଲେ ଅଧେ ବାଟେ ଲିଭେଇ ଦେମି। ଆହା, ଶ୍ରୀକୃଷ୍ଣ ବୋଲନ୍ତି ଶୁଣା ଗୋ ଦୂତୀ। ହଁ। ଓହୋ, ଶ୍ରୀକୃଷ୍ଣ ବୋଲନ୍ତି ଶୁଣା ଗୋ ଦୂତୀ। ହଁ। ହେଲେ ଯେଉଁ ଦୂତୀ ସାଏଁ ଯେ ହୋଇଅଛି ପ୍ରୀତି। ଆଚ୍ଛା, ଆଚ୍ଛା। ଆହା, ଯେଉଁ ଦୂତୀ ସାଏଁ ଯେ ହୋଇଅଛି ପ୍ରୀତି। ହଁ। ଆରେ ବେନି ଗୁଟି ସୁତ ଗୋ ଜନ୍ମି ଯେ ଅଛନ୍ତି। ଆଚ୍ଛା, ଆଚ୍ଛା। ଆରେ ବେନି ଗୁଟି ସୁତ ଯେ ଗୋ ଜନ୍ମି ଯେ ଅଛନ୍ତି। ଢୁଲିଆ। ହେଲେ ଡାକି ଅଛି ସ୍ୱୟଂ ଦୂତୀ, ଶୁଣ ଶୁଣ ଆଗୋ ଦୂତୀ। ହଁ। ହେଲେ ଡାକି ଅଛି ସ୍ୱୟଂ ଦୂତୀ, ଶୁଣ ଶୁଣ ଆଗୋ ଦୂତୀ। ହଁ। ଓ ଦୂତୀ ନମ କହ ତୁ ବହନ ଗୋ, କହ ତୁ ବହନ। ଓ ଦୂତୀ ନମ କହ ତୁ ବହନ ଗୋ, କହ ତୁ ବହନ। କରନ୍ତି କହ କହ ଆଗୋ ଦୁଃଖୀ। ହେଲେ କିଏ କେନ୍ ସେବା କରନ୍ତି କହ କହ। ତମେ କହିଥିଲ ଆମେ ଗୋପପୁର ଆଠଟା ଦୂତୀ ଅଛୁଁ ବୋଇଲ। ହଁ। ଆଠଟା ଦୂତୀ ଭିତରୁ କେନ୍ ଦୂତୀକେ ଡାକିଛ ବୋଇଲ? ଆଚ୍ଛା। ଆଠଟା ଦୂତୀ ଭିତରୁ ମୁଇଁ ଡାକିଛେଁ ସଉଁ ଦୂତୀକେ। ହଁ। ହେଲେ ସେ ଆଠଟା ଦୂତୀର ନାଁ କାଁ ମୁନୀଶ୍ୱର? ନାଁ ସାଙ୍ଗେ କାଣା ପାଇଲ? ମାନେ କେଜେ ପାଉଡର ମାଖଲେ ବି କୃଷ୍ଣ ଭଲିଆ ନି ଦିଶନ୍, ତୁମେ ବିନା ପାଉଡରରେ ବାହାରଲେ ପୁତଲି ବାଗିଟା ଗୋ ବାବୁ। ହଁ। ପ୍ରକୃତ ମୁଇଁ ବିଶ୍ୱାସ କରୁଛେଁ ତମର ଯେ ମୁଇଁ ଫେର୍ ଯେନ୍ଟା ପଚରାଉଛେଁ ଯେ, ସେ ଆଠଟା ଦୂତୀର ନାଁ କାଁ ଟିକେ କହେବ। ଆଚ୍ଛା, ଆଚ୍ଛା। ଆର୍ ସେ ଆଠଟା ଦୂତୀ କୃଷ୍ଣର କେନ୍ କେନ୍ ସେବା କରୁଥିଲେ? ଉଚକି ହେ ଦେବ। ଆର୍ ଆଠଟା ଦୂତୀ ଭିତରୁ ତମେ କେନ୍ ଦୂତୀ? ସତୀ ଘଟନ ବୋଇଲେ ମୁଇଁ ହଁ ନି କରେଁ। ହଁ। ତମେ କେନ୍ ଦୂତୀ ଫେରେଇଛ, ହେଟା ଫେର୍ କହ। ଦୂତୀ କା ବୋଇଲେ ଶୁଣ କହ୍ନେଇ। କହିଦିଅ। ଦୂତୀ କା ବୋଇଲେ ଶୁଣ କହ୍ନେଇ। ହଁ, ହଁ। ଅଷ୍ଟ ଦୂତୀ ବୁଝ ମନ ଦେଇ। କହିଦିଅ, କହିଦିଅ। ଅଷ୍ଟ କାଲର ଅଟଇ ରୀତି। ହଁ, ହଁ। ଅଷ୍ଟ କାଲର ଅଟଇ ରୀତି। ହଏ, ହଏ। ଅଷ୍ଟ ଗୋପୀଙ୍କର ସେବା କର, କେଉଁ ଦୂତୀ କାହାର ସେବା କରୁଛନ୍ତି? ହେଟା କହିଦିଅ। ଆର୍ ପୁରାଣ ପ୍ରମାଣ ଦେବା ବାପ ଧନ ଗୋ, ହଁ, ହଁ। ବୁଝ ଦେ କରି ମନ। ଆଗୋ ପ୍ରେମ ରୂପା ଦୂତୀ ଯେ ପ୍ରେମ ଗାଲୁଚି। ଆଚ୍ଛା, ଆଚ୍ଛା। ଜ୍ଞାନ ରୂପା ଦୂତୀ ଗୋ ଜ୍ଞାନ ଦିଅନ୍ତି। ହଁ, ହଁ, ହଁ। ଯୋଗ ରୂପା ଦୂତୀ ଯୋଗ ଧ୍ୟାନରେ। ହଏ, ହଏ। ସପ୍ତ ରୂପା ଦୂତୀ ସପ୍ତ ସ୍ୱରରେ ଯେ ବୀଣାକୁ ବଜାଉଛନ୍ତି। ଆଚ୍ଛା, ଆଚ୍ଛା। କୃଷ୍ଣ ରୂପା ଦୂତୀ କୃଷ୍ଣ ସଙ୍ଗେ ଥାନ୍ତି। ହଁ, ହଁ, ହଁ। କୃଷ୍ଣ ରୂପା ଦୂତୀ କୃଷ୍ଣ ସଙ୍ଗେ ଥାନ୍ତି। ଆଚ୍ଛା, ଆଚ୍ଛା। ଆର୍ କେଣୁ ପାଶୁ ନ ଛାଡ଼ନ୍ତି ବାପ ଧନ, ହଁ, ହଁ। ବୁଝ ଦେ କରି ମନ। ଆଗୋ ପ୍ରଭାତୀ ଦୂତୀ ପୁଷ୍ପମାଳା ଧରି ସେବା କରୁଛନ୍ତି ଯେ ସେ ବଂଶୀଧାରୀ। ହଏ, ହଏ। ଚମ୍ପକ ଲତା ଗୋ ଚମ୍ପକ ଧରିଣ। ଆଚ୍ଛା, ଆଚ୍ଛା। ଚନ୍ଦନ ଛଡ଼ା ଦିଅନ୍ତି ଭଗବାନ ଯେ ଶୂନ୍ୟ ରୂପା ଭୋଗ ଧରି। ହଏ, ହଏ। କୃଷ୍ଣଙ୍କ ପାରୁ ସେ ଭୟ ନ ଦିଅନ୍ତି। ଆଚ୍ଛା, ଆଚ୍ଛା। କୃଷ୍ଣଙ୍କ ପାରୁ ସେ ଭୟ ନ ଦିଅନ୍ତି। ହଁ, ହଁ, ହଁ। ଏହା କହିଲି ବିସ୍ତାରି ବେଣୁଧର, ହଁ, ହଁ। ଅଷ୍ଟଦୂତୀ ସମାଚାର। ସେ ଆଠଟା ଦୂତୀ ଭିତରୁ କେନ୍ ଦୂତୀ ବୋଲୁଥିଲ? ହଁ, ହଁ। ମୁଇଁ ହଉଛେ ସ୍ୱୟଂ ଦୂତୀ। ହଏ। ତୁମେ କେନ୍ କୃଷ୍ଣ? ଗୋପପୁର କୃଷ୍ଣ। ଆଁ? ଗୋପପୁର କୃଷ୍ଣ ଏଟା। ମୁଇଁ ହଉଛେଁ ଫୁଡ଼କୁପରା କୃଷ୍ଣ। ହଁ, କାର କଥା, ଜଣେ ବୋଲଛେ ଗୋପପୁର, ଜଣେ ବୋଲଛେ ଫୁଡ଼କୁପରା। ପ୍ରକୃତରେ କେନ୍ କୃଷ୍ଣ ଏଟା? ଫୁଡ଼କୁପରିଆ ମୁଇଁ। ହଏ, ତିନ୍ ନାଥ ବାବୁ ନା। ହେନ୍ତା କେଁ? ହଏ। ହଁ, ସେ କେନ୍ତା ସେ ଗୋପପୁର ବୋଲୁଥିଲ? ନାଇଁ, ସେ ତିନ୍ ନାଥ। ହଁ। ପଞ୍ଚ କୃଷ୍ଣ ଅଛନ୍ତି ଗୋପେ। ହଏ, ହଏ। କେନ୍ କୃଷ୍ଣ ପିଲା ଗୋ ଡାକିଲ ମତେ ବା? ପଞ୍ଚ କୃଷ୍ଣ ଅଛନ୍ତି ଗୋପେ, କେନ୍ କୃଷ୍ଣ ପିଲା ଗୋ ଡାକିଲ ମତେ ଯେ? ପଞ୍ଚ କୃଷ୍ଣ ଅଛନ୍ତି ଗୋପେ। କାହା ଅଙ୍ଗ ହେଲ ଜନମ ଗୋ, କହ ମାତା ପିତାଙ୍କ ନାମ। କାହା ଅଙ୍ଗ ହେଲ ଜନମ ଯେ, କିଏ ତୋର ତାତ ମାତନ, କେଉଁ ରାଶି ଧରି ଗୋ ଜନ୍ମିଲ ଶ୍ରୀ ହରି? ବୋଇଲେ କେନ୍ ରାଶି ଧରିକି ଜନ୍ମ ହେଲେ ବୋଲଛ ବେ? ମୁଇଁ କଲା ରାଶି ବୁଚକେ ଧରିକି ଜନ୍ମ ହେଇଥିଲି। ଯେ କଲା ରାଶି ବନି କେଁ? ମଶାର ରାଶି। ମଶାର ରାଶି ହେଲେ ବନି କେଁ? ଧୋବ ରାଶି। ପର୍ରା ରାଶି ହେଲେ ବୋଲଛେ କେଁ? ବୁନଲା ରାଶି କେଁ? ଛି, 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 ଛି। ହଁ? ରାଶି ନକ୍ଷତ୍ର ପଚରୁଛେଁ ଗୋ କୋଡ଼। ମୁଇଁ କେଁ ବୁନଲା ରାଶି? କେଉଁ ରାଶି ଧରି ମୋର ଜନ୍ମିଲ ଶ୍ରୀ ହରି? ହଁ, ହଁ, ହଁ। କେଉଁ ଦିନ କେଉଁ ବାର ନକ୍ଷତ୍ରେ ଯେ ପଞ୍ଚ କୃଷ୍ଣ ଅଛନ୍ତି ଗୋପେ, କେନ୍ କୃଷ୍ଣ ପିଲା ଗୋ ଡାକିଲ ମତେ ଯେ ପଞ୍ଚ କୃଷ୍ଣ ଅଛନ୍ତି ଗୋପେ। ଢୁଲିଆ ଗୋ, ଇହାଦେ କେନ୍ତା ବିଶ୍ୱାସ ଲାଗ୍ଲା କେଁ ବଲ ତ, ପିଲା ଧରି ପଚରେ ଦେଖ। ଗୋପପୁରେ ଗୁଟେ ଅଧେ କୃଷ୍ଣ ନାଇନ। ହଁ, ହଁ। ପଞ୍ଚ କୃଷ୍ଣ ଅଛନ୍। ହଏ, ହଏ। ତମର ମା ବୁଆର ନାଁ କହେବ। ହଁ। କ୍ୟା ରାଶି, କ୍ୟା ନକ୍ଷତ୍ର, କ୍ୟା ତିଥି ଧରି ଜନ୍ମ ହେଇଥିଲା କହେବ। ହଏ, ହଏ। ବାକସେ ପଡ଼ିଛେ ତାଲା ଗୋ ଢୁଲିଆ, ବାକସେ ପଡ଼ିଛେ ତାଲା। ଆଚ୍ଛା, ଆଚ୍ଛା। ଆମର ମିଷ୍ଟର ଆଜ୍ଞା ସଉକି ବାଲା, ସଉକି ବାଲା, ସଉକି ବାଲା। ଆଚ୍ଛା, ଆଚ୍ଛା। ଆମର ମିଷ୍ଟର ଆଜ୍ଞା ସଉକି ବାଲା, ସଉକି ବାଲା, ସଉକି ବାଲା। ତାଙ୍କର ଠାନେ ମୋର ରସିଗୋଲା ନୂଆ ନୂଆ ସରାତେ। क्या बात, क्या बात, क्या बात। କେତେ ଦମ, କେତେ ଦମ ଧରିଥିବା ଛାତି, ଆସୁଛେ ପ୍ୟାସେଞ୍ଜର ଗାଡ଼ି। ଆମେ ଦୁହେଁ ଗୋ, ଆମେ ଦୁହେଁ, ଆମେ ଦୁହେଁ ଯିମା ଗେଡ଼େ ଗେଡ଼େ, ଆସୁଛେ ଲରି ମଟର। ଲରି ମଟର ମିଷ୍ଟର ଡ୍ରାଇଭର, ଲରି ମଟର ମିଷ୍ଟର ଡ୍ରାଇଭର, ନୂଆ ଜନ ବନମାଳିକା। ଆଜ୍ଞା ଧରେ ଦେଲେ କେତେ ଟଙ୍କା, ଆଜ୍ଞା ଧରେ ଦେଲେ କେତେ ଟଙ୍କା, ନୂଆ ଜନ ବନ ବୋଲ। ବିହା ନାଇଁ ଗୋ, ବିହା ନାଇଁ, ବିହା ନାଇଁ ଠେଙ୍ଗୁଆ ଥିଲେ ଭଲ, କୁଡ଼ିନେ କୁନେ କିରିଆ। ଆଜ୍ଞା ଫସିଗଲେ ମାହାଲିଆ, ଆଜ୍ଞା ଫସିଗଲେ ମାହାଲିଆ, ଗୁଡ଼ିନେ କୁନେ କିରିଆ। ଆମର ସେ ମିଷ୍ଟର ଆଜ୍ଞାର ଦୁଃଖ ଯେ ସୁଖ ପ୍ରାପ୍ତ ବଲାନ ଦେବା। ହରି ବୋଲ। ସବୁବେଲେ ଶିବ ସେବାରେ ମନ ବଲାନ ଦେବା। ହରି ବୋଲ। ଆହର ପାରେ। ହରି ବୋଲ। ଦେଖ ଶୁନ, ଯେନ୍ କଥାବାର୍ତ୍ତା ପଚରେଛେ, ସେ କଥାବାର୍ତ୍ତା ଯଦି କହବ ବୋଲେ ପ୍ରକୃତରେ ତମର ମେଘ ଘରକେ ଯିମି। ବେଲେ ଇଟା କହେ ବିଶ୍ୱାସ କରବ। ହଁ, ହଁ। ଆହା ବତ୍ସ ନବରାଜ ନାରୀ କୁଳରାଜ ଶୁଣ ଗୋ ଦୂତିକା ସହି। ପିତା ନିରାକାର ସଙ୍ଗ ସେ ବିହାର। ହଁ। ହେଲେ ଯୁଗ ମାୟା କରିବ ଦୂତି କେଲ। ଏ ପଞ୍ଚ ଭାଗ ହେଲା ବିଯୋଗ। ପାଞ୍ଚଟା କୃଷ୍ଣ ନା କହ। ପାଞ୍ଚଟା କୃଷ୍ଣ ଭିତରେ କେନ୍ କୃଷ୍ଣ ଡାକିଛ ବୋଇଲ? ଓ ଏକ ନାମ ଦେଲେ ଶ୍ରୀକୃଷ୍ଣ, ବିକୃଷ୍ଣ, କୃଷ୍ଣ, ରାଧେ କୃଷ୍ଣ, ପଞ୍ଚମରେ ଜାଣ ଗୋ କଂସୈରୀ କୃଷ୍ଣ। ତମକେ ମୁଇଁ ଡାକିଛେ କଂସୈରୀ କୃଷ୍ଣ। ଆ ପଞ୍ଚମରେ ଜାଣ ଗୋ କଂସୈରୀ କୃଷ୍ଣ। ଏପରି ପାଞ୍ଚଟି କୃଷ୍ଣ ଦୂତି କେଲ, ଡାକିଅଛି ପଞ୍ଚ କୃଷ୍ଣ। ସତୀ ଘଟଣା ଦୂତି। ହଁ। ବେଲେ ତମେ କଥାଟେ ପଚରାମି, ସତୀ ଘଟଣା ଲଟପଟନ ବୋଲସନ୍। ସତୀ ଘଟଣା ସାଙ୍ଗେ ନି କହ, ତମର କଥା ତ ମତେ ବାଧି ଗଲାନ, ମୋର କଥା କାଣା କହବ? ତମରଟା କହିମି। କହ, କହ, କହ। ଓହ, ଆବର ପୁଛଇ ନନ୍ଦର ବୋଲା, ଆବର ପୁଛଇ ନନ୍ଦର ବୋଲା। ହଁ। ଦୂତି ବୋଲି ତୋତେ କେ ନାମ ଦେଲା, ଆହା ଦୂତି ବୋଲି ତୋତେ କେ ନାମ ଦେଲା? ତମର ମା ବୁଆ ଜିନି କହବ କେ? ହଁ, ହଁ। ଆହା କୃଷ୍ଣ ଅଂଶରୁ କେତେ ସୁତ, ବୁଝାଇ କହିଲେ ମତେ ଗୋ ଦୂତିକା, ମନରୁ ଯିବ ପରତେ ଗୋ। ଆଗୋ ଦୂତି, ହଁ। ତମକେ ଦୂତି ବୋଲି କେ ନାଁ ଦେଲା? ହଁ। ତମେ କେନ୍ ଗାଁ ଥି ଜନ୍ମ ହେଇଛ? ସେ ଗାଁ ନାଁ ଟିକେ କହେବ, ତମର ମାଁ ନାଁ କହେବ, ତମର ବାପାର ନାଁ କହେବ। ହଁ। ତମକୁ ପିଲା ଛୁଆ କେତେଟା ହେଇଛେ, ହଁ। ସେ ପିଲା ଛୁଆ ମାନେ କାହାର ଆଡୁ ପାଇଥିଲ, ଆଚ୍ଛା। ପିଲା ଛୁଆ ମାନର ନାଁ ମାନେ କେଁ କେଁ ନାଁ ଦେଇଛ, ହଁ। ତମର ପିଲା ଛୁଆର ମୁହଁ କାନ କେନ୍ତା ଦିଶସି, କେନେ ରହୁଛନ୍, ଆର୍ କେଁ କେଁ କବାର୍ କରୁଛନ୍। ହଇ। ତାର ଶାଶ ଶ୍ୱଶୁର, ତାର ନନ୍ଦ। ହଁ, ସବୁ। ତମର ଶାଶର ନାଁ ବି କହେବ, ହଁ। ତମର ଶ୍ୱଶୁରର ନାଁ କହେବ, ହଁ। ତମର ନନ୍ଦର ନାଁ କହେବ, ଆଚ୍ଛା। ତମର ଦିଅରର ନାଁ କହେବ, ଆର୍ ଲାଷ୍ଟ ଅରିଜିନାଲ ତାଙ୍କର ଘଏତାର ନାଁ ବି କହେବେ। ପ୍ରକୃତରେ ଆମର ଦୂତି। ହଏ ଗୋ, ଘଏତା ମାନେ କେ ତିନିଟା ଚାରିଟା ଘଏତା କରସନ୍ କେଁ? ମୁଇଁ ତ ପଚରୁଛେଁ ତମକେ। ଆଗ ତ କହେଲ ତମର ଘଏତା, ଫେର୍ ପଛେ କହୁଛ ଯେ ତମର ଘଏତା। ଥିବା ଅରିଜିନାଲ ଗୁଟେ ଫେର୍। ଢୁଲିଆ। ଦୂତିକା ବୋଇଲେ ନନ୍ଦ ଦୁଲାଲ। ହଁ, ହଁ। ଦୂତିକା ବୋଇଲେ ନନ୍ଦ ଦୁଲାଲ। ହଏ, ହଏ। ମାତା ପିତା ଗିରସ୍ତ ପଚାରିଲ। ହଁ, ହଁ। ଆଗୋ ଶାରଦା ଅଟେ ମୋହର ମାତା। ଆଚ୍ଛା, ଆଚ୍ଛା। ଶାରଦା ଅଟେ ମୋହର ମାତା। ହଁ, ହଁ। ବିଶୋକା ଅଟେ ମୋହର ପିତା ଯେ ଭୈରବ ମୋହର ପତି। ହେଙ୍ଗୋଲା ଗ୍ରାମରେ ମୁଇଁ ଗୋ ଜନ୍ମିଲି ସେଠାରେ। ହେଙ୍ଗୋଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ଆର୍ ତୁମ ଠାରେ ମୋର ଭକ୍ତି ବାପ ଧନ, ତୁମ ଠାରେ ମୋର ଭକ୍ତି ଗୋ। ପିଲା, 2 ନମ୍ବର ପ୍ରଶ୍ନ କହିଛନ୍ ଯେ ଯଦି ହିଙ୍ଗୁଳା ଗାଁରେ ଜନ୍ମ ହେଇଛ। ହଏ, ହଏ। ଜନ୍ମ ହେଲା ମାତ୍ରକେ କଶ୍ୟପ ଲେଖେ ନାମକରଣ। ଦୂତୀ ବୋଲି କିଏ ନାଁ ଦେଲା? ଦୂତୀ ବୋଲି ଆର୍ କିଏ ନାଁ ଦେବା? ଏ ପ୍ରଶ୍ନ ଗୁଟେ ଉଧାର ଲାଗିନି, ସକାଲେ କହେମି ଗୁଟେ। ନାଇଁ, ଉଧାରି ନାଇଁ ଗୋ ଧନର ପଇସା ନେଲେ। ଯଦି ବି ତୁମର ପ୍ରଶ୍ନର ଆନ୍ସର ମୁଇଁ କହେମି, ହଏ। ଏଡ଼େ ବଡ଼ ସଭା ମଧ୍ୟରେ ଅସତ୍ କଥା ନି କହ, ଯେ ଦେବତା ମହାଦେବ ମହାପ୍ରଭୁ ଅଛନ୍। କାହିଁ ଅସତ୍ କଥା କହେମା ଦୂତୀ? ତୁମେ ପ୍ରକୃତରେ ହଉଛ ଗୁଟେ କୃଷ୍ଣ, ହଁ, ହଁ। ମୁଇଁ ହଉଛେ ଗୁଟେ ଦୂତୀ। ହଏ। ଯଦି ତୁମର ପ୍ରଶ୍ନର ଆନ୍ସର କହେମି, ଆଚ୍ଛା। ପ୍ରକୃତରେ ମାନ୍ୟର ଦୂତୀକେ କ୍ୟା ମାନ୍ୟଟା କରସ, ସତ୍ କଥା କହ, ତାପରେ ଆନ୍ସର କହେମି। ତମକେ ମାନ୍ୟ ଥି ମୁଇଁ କ୍ୟା ମାନ କରସି? ଠକା ଭଣା ନି କର। ଠକା ଭଣା ନି, ଅସତ୍ କଥା। ପଞ୍ଚମୁଖେ ନାରାୟଣ। ଅସତ୍ କଥା ପଞ୍ଚ। ଭଗବାନ ନାଇଁ, ଭଗବାନ ଅସତ୍ କଥା ନି କହେ ବୋଲଛେ। କହ, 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 କହ। ହଁ, କହ। ବେଲେ କାଁ ମାନ୍ୟରେ କାଁ ମାନ କରସି? କାଁ ମାନ କରସ ମତେ ବୋଲଛେ? ତମକେ କାକି ବୋଲସି। ହାତର ବୁଆ ରେ ଢେଲା ଅଖା। ମେରିଆ ଲାଜ ନି କି ସରମ ନି, ମତେ ପରେ କାକି ବୋଲସନ୍, ତାଙ୍କର ଯେ ଦିଦିଟା ଛୁଆ ପେଇଛେ। ଘି ଡବାକେ ନେବ, ଚୁଲି ପାଟି ଥିବ ଯେ ହେକେ ନେ ପଡବା। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ। ମୋର ଦୋଷ ନି ନ। ସୀତା ଅଶ୍ୱମେଧ ଯଜ୍ଞ ଶେଷରେ ରାମ ଚଲିଲେ ଆନନ୍ଦ ମନରେ। ମୁହିଁ ଜଟାୟୁ ସୁବର୍ଣ୍ଣ ପିତଲା, ମୁହିଁ ଜଟାୟୁ ସୁବର୍ଣ୍ଣ ପିତଲା। ଦୂତୀ ବୋଲି ନାମ କୃଷ୍ଣ ଦେଲେ ଭଲା ବା ତୁମେ ଦେଲ ଭଲା। ତୁମ ମୋ ସଙ୍ଗ ହେଲା ନନ୍ଦ ବୋଲା। ପିଲା ଛୁଆ ଫେର କେତେଟା ହେଇଛେ? ଆଉ ମତେ ଯୁଡ଼େ ପିଲା ହେଲା। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର। ହଁ, ହଁ। ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର। ହଁ। ଉଦ୍ଧବ ଖୋଲକାର ମହାମେରୁ ପାଣ୍ଡବଙ୍କର ରକ୍ଷା ପାଇଁ। ହଁ, ହଁ। ତୁରନ୍ତ ଯେ ମୋର ଭୀମର ଖୋଲିଲେ। ତୁରନ୍ତ ଯେ ଭୀମର ଖୋଲିଲେ କେ। ପାଣ୍ଡବ ଦହନ ପାଇଁ ବେଣୁଧର, ହଁ। ଭଲ କରି ଜ୍ଞାନ କର। ପିଲା, ତାକର ମୋର ଦିନେ ଚୋରା ପ୍ରୀତି ହେଇଥିଲା ପାଟଲି କୁଞ୍ଜରେ। ହଁ, ହଁ। ଚୋରା ପ୍ରୀତି କରିକି ଯେନ୍ ଯୁଡ଼େ ଛୁଆ ପେଇଥିନେ, ହଁ, ହଁ। ଗୁଟେକ ନାଁ ଉଦ୍ଧବ, ଗୁଟେକ ନାଁ ଖଲ୍ୟକାର, ପାଣ୍ଡବ ବଂଶକୁ ଉଦ୍ଧାର କରବା ଲାଗି, ପିତୃ ଋଣ ଛୁଟବା ଲାଗି, ହଁ। ମାଏଟ୍ ଭିତରେ ଭୀମର ଖୋଲିଥିଲେ, ଯେକରି ପଞ୍ଚୁ ପାଣ୍ଡବକୁ ଉଦ୍ଧାର କରିଥିଲେ। ମୋର ଖଲ୍ୟକାର ହଉଛନ୍ ଖାଣ୍ଡବ ବନରେ, ହଁ। ମୋର ଉଦ୍ଧବ ହଉଛନ୍ ବଦ୍ରିକା ଧାମରେ। ବେଲେ ତମର କଥା ତମେ କେହି ଖରାପ ନି ଭାବବ। କାଁ ହେଲା ଯେ? ତୁରନ୍ତର ଯେ ଭୀମର ଖୋଲିଲେ ବୋଇଲ ଇହାଦେ। ବେଲେ ଭୀମର ବେଲେ ନି ଜାନବା? ମୁଇଁ ଭୀମର ବେଲେ ନି ଜାନବା ବେଲେ କହ ତ। ମୂଷା ବେଲ ଦେଖିଛ କେଁ? ହଏ, ମୂଷା ବେଲ ଦେଖିଛେଁ। ବ୍ରିଜ, ବ୍ରିଜ। ହଏ ଗୋ, ଦେଖିଛେଁ। ଯେନ୍ତା ଗୁଟେ ଶୃଙ୍ଗ ହେଇକରି ଯାଇଥିସି। ହଁ। ଦିନେ କୃଷ୍ଣ ଆଦେଶ କଲେ, ଆଚ୍ଛା। ଯେ ବାବୁରେ ଖଲ୍ୟକାର, ଦିନେ ନି ଦିନେ ଜାଗାରେ ବିପଦଟେ ପଡବା, ପଡି ପଡି ସେଟା ପଞ୍ଚୁ ପାଣ୍ଡବକୁ ପଡବା। ହଁ। ତୁଇ ଯଦି ପଞ୍ଚୁ ପାଣ୍ଡବକୁ ଉଦ୍ଧାର ନି କରବୁ, ଯଦି ପଞ୍ଚୁ ପାଣ୍ଡବ ମରିଯିବେ, ହଁ। ମହାଭାରତ ଯୁଦ୍ଧ ଆର୍ କେବେ ହେଇ ନି ପାରେନ। ହଏ, ହଏ। କୃଷ୍ଣ କହିଥିଲେ ଖଲ୍ୟକାରକେ। କାଁ ବୋଇଲେ? ତାପରେ ଖଲ୍ୟକାର ଭୀମର ଖୋଲିଲେ, ହଁ। ପଞ୍ଚୁ ପାଣ୍ଡବକୁ ଉଦ୍ଧାର କଲେ ବୋଲୁଛେ। ଯେ ନାଇଁ, କେନ୍ ଅସ୍ତ୍ରରେ ଖୋଲିଥିଲେ ମାନେ ସେ ଅସ୍ତ୍ରର ନାଁ ଟିକେ କହେବ। ଆର୍ ମେଟ୍ ତ ହେନ୍ତା ଡଙ୍ଗର ପର୍ବତ ବେତାନ ଗଦା ହେଇଥିଲା। ହଁ, ହଁ। ସେ ମେଟ୍ କେହିଁ ଗଲା? ଦେଖୁଛ ଗୋ ମାମୁଁ। ଯଦି ତମର ଖଲ୍ୟକାର ଭୀମର ଖୋଲିଲେ, କେଁ ଅସ୍ତ୍ରରେ ଭୀମର ଖୋଲିଥିଲେ? ହଁ। ଅସ୍ତ୍ରର ନାଁ କାଣା? କାଣା? ଅସ୍ତ୍ର ଖଲ୍ୟକାରକେ ଦେଇଥିଲା କିଏ? ହଏ, ହଏ। ସେ ମେଟ୍‌ଟା କାଣା ହେଇଥିଲା ବୋଲୁଛ? ହଁ, ହଁ, ମେଟ୍ ଡଙ୍ଗର ପର୍ବତ ବେତାନ ହେଲେ କମ୍ ଯେ ମେଟ୍ ବାହାରିଥିବା। ହେନ୍ତା କେଁ? ହେଟା ତ କହ ବୋଲଛେ। ଶୁଣ ବେଣୁଧର ପ୍ରଶ୍ନ ଉତ୍ତର, ତୋ ଆଗେ ଦଉଛେ କହି। ହଏ, ହଏ, ହଏ। ଏ ଶୁଣ ବେଣୁଧର ପ୍ରଶ୍ନ ଉତ୍ତର, ତୋ ଆଗେ ଦଉଛେ କହି। କହିଦିଅ, କହିଦିଅ। କୃଷ୍ଣଙ୍କର ସୁଗ ଯୁଡ଼େ ରାକ୍ଷସ, ହଁ। ଏ କୃଷ୍ଣଙ୍କର ସୁ ଯୁଡ଼େ ରାକ୍ଷସ। ଆଚ୍ଛା। ଜନ୍ମ କରିଥିଲ ପୁଣ ନାରାୟଣ, ହଁ, ହଁ। ରାକ୍ଷସର ନାମ ଶୁଣ। ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ। ବୋଇଲେ? ଝୁଲିଆ ପିଲା। ଯେତେବେଳେ ଖଲ୍ୟକାର ଭୀମର ଖୋଲିଗଲେ, କୃଷ୍ଣ ଅଟକେଇ ଦେଲେ। ହଁ, କାଁ ବୋଲି ଅଟକାଲେ? ବାବୁରେ, ତୁଇ ଯେନ୍ ଭୀମର ଖୋଲିଛୁ ରେ ପୁଅ, ହଁ, ହଁ। କାଁ ଅସ୍ତ୍ରରେ ଭୀମର ଖୋଲିବୁ ବୋଇଲେ। ହଁ। ଖଲ୍ୟକାର ବୋଇଲେ, ବାପା, ତମର ଆଦେଶ, ହଁ। ତୁମେ ଯାଏଁଥି ଚାଲେ ମୁଇଁ ଭୀମର ଖୋଲି ପାରମି। ହଏ, ହଏ। କୃଷ୍ଣ କହିଲେ, କାଁ ବୋଲିଥିଲେ? ମୁଇଁ ଗୁଟେ ଅସ୍ତ୍ର ଦେମି, ହଁ। ମୋର ଅସ୍ତ୍ରରେ ତୁଇ ଭୀମର ଖୋଲିବୁ ଯେ ଦିନେ ନି ଦିନେ ବିପଦ ବେଲେ ମୋର ଅସ୍ତ୍ର ତତେ ସାହା ହେବା ବେଲେ। ବେଲେ କେନ୍ ଅସ୍ତ୍ର ଦେଇଥିଲେ ବୋଇଲ? କୃଷ୍ଣ ଗୁଟେ ବାଣ ଦେଇଥିଲେ। କେଁ ବାଣ ଦେଇଥିଲେ? ଶର। କେଁ ଶର ବୋଇଲି ଗୋ? ତାର ନାଁ କେଁ? ହଏ, ହଏ। ତୀକ୍ଷଣେ ଶର, ତୀକ୍ଷଣେ ଶର କୃଷ୍ଣ ଦେଇଥିଲେ ଖଲ୍ୟକାରକେ। ଆଚ୍ଛା। ଯେତେବେଲେ ତୀକ୍ଷଣେ ଶରରେ ଭୀମର ଖୋଲି ଦେଇଛନ୍, ହଁ। ମେଟ୍ ଯେ ଡଙ୍ଗର ପର୍ବତ ଭଲିଆ ଇଆଡ଼େ ଗଦା ହେଇଗଲାନ। ହଁ, ହେଟା ତ ବୋଲଛେଁ। କୃଷ୍ଣ ଫେର ସାଙ୍ଗେ ସାଙ୍ଗେ ବିଚାର କଲେ। ହଁ। ଇ ଡଙ୍ଗର ପର୍ବତ ଭଲିଆ ଯଦି ମେଟ୍ ଗଦା ହେଇକରି ରହେଲେ, ହଁ। କେହେର ମେଟ୍ ବୋଲି ଲୋକ୍ ଚେକ୍ କରବେ। ହଁ, ହଁ। କେହେର ମେଟ୍ ବୋଲି ଲୋକ୍ ଚେକ୍ କରବେ। ହଁ। ତ ମୋର୍ ଖଲ୍ୟକାରକେ ପଗଡ଼ି ଦେବେ। ଆଚ୍ଛା। ସେମାନେ ଅଛନ୍ ସୋଏ ଭାଇ, ହଁ। ମୋର୍ ପିଲା ଏକଲା ନ, ମୋର୍ ପିଲାକେ ମାରି ଦେବେ, କିଛି ଗୁଟେ ଉପାୟ କରସି ବେଲେ କୃଷ୍ଣ କାଁ କରସି ଜାନିଛ? କାଁ ଉପାୟ ଦେଲେ? ତାଙ୍କର ବାମ ଅଙ୍ଗରୁ, ହଁ। ବାମ ଅଙ୍ଗରୁ ଦୁଇଟା ଲୋମ ଘିଚି ଦେଇକରି ପକେଇଦେଲେ। ଯେ କାଁ କାଁ ରାକ୍ଷସ ଜନ୍ମ? ଦୁଇଟା ରାକ୍ଷସ ଜନ୍ମ ହବ ବୋଲେ। ଯେ କାଁ କାଁ ରାକ୍ଷସର ନାଁ କହ ବୋଲଛେ ଗୋ। ସାଙ୍ଗେ ସାଙ୍ଗେ ଯୁଡ଼େ ଅସୁର ଜନ୍ମ ହେଇଛନ୍। ଯେ କାଁ ଅସୁର ଜନ୍ମ ହେଲେ ସେନ? ଗୁଟେକ ନାଁ ହଉଛେ ରକ୍ଷକାର ଅସୁର। ହଁ। ଗୁଟେକ ନାଁ ହଉଛେ ଭକ୍ଷକାର ଅସୁର। ହଁ। ଖଲ୍ୟକାର ବି ମୋର୍ ଖୁଲତେ ଯାଉଛେ। ଆଚ୍ଛା। ରକ୍ଷକାର ଅସୁର ସବୁ ମାଏଟ୍‌କେ ରଖତେ ଯାଉଛେ। ଆରୁ? ଭକ୍ଷକାର ଅସୁର ସବୁ ଭକ୍ଷଣ କରିଦେଲେ, ଖାଇଦେଲେ, ମାଟି ଚିହ୍ନ ରଖିଦେଲେ। ଆଚ୍ଛା, ଆଚ୍ଛା। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକିଲେ। ଆଚ୍ଛା, ଆଚ୍ଛା। ଆର୍ ମହାଭାରତ ପ୍ରମାଣ ବାପ ଧନ, କହେ ଜୟଦେବ ହୀନ। ଯେ ତମକେ ମୁଇଁ ପଚରେଇଛେଁ। କାଁ କହିଛ? ସୁବର୍ଣ୍ଣଟା କେନେ ଥିଲା, ହଁ। ସେ ଜାଗା କହେବ। ହଁ। ସୁବର୍ଣ୍ଣକେ କିଏ ନେଇଯାଇଥିଲା, ସେ ତାର୍ ନାଁ ଟିକେ କହେବ। ଆଚ୍ଛା। ସୁବର୍ଣ୍ଣ ସୀତାକେ ଗଢ଼ିଥିଲେ, ଯେ କେନ୍ ମିସ୍ତ୍ରୀ ଗଢ଼ିଥିଲା? ଆଚ୍ଛା। କେତେ ମଶା, କେତେ ଭରି, କେତେ ରତି ଥିଲା, ଆର୍ ଲାଷ୍ଟକେ ଓଜନ କରାହେଇଥିଲା, ସେ କେତେ ଓଜନ ଥିଲେ। ଆଚ୍ଛା, ବୋଲଛେ। ଆଚ୍ଛା।